ଜଗନ୍ନାଥ ନମସ୍କାର। ଆଜି ହେବ ଶାଗ ଭଜା। ଘରେ ଆସିଥିଲା ଶାଗ। ଏଇଟା ପୋକ ପକେଇଛି। ମୋ ଝିଅ ସବୁଡେ ଆଗୁଆ ଦେଖୁନ କୁଲା ଧରି ପକାଇଛି। ମୁଁ ଛାଣିବି ଧୋଇଁକିନି କହିଲାକୁ ସେ ସବୁ କାମରେ ସାହାଯ୍ୟ କରିବା ପାଇଁ ଆଗୁଆ। ନିକ ଦିନ ଧୋଇଁଲେ ବାଲି ବୁଲା ଲାଗିଥିବ ସବୁ। ଭଲସେ ଧୋଇବା ତାପରେ ଧୋଇକି ରଖିବା। ମତେ କହିଲା tu iya bakso zanti da disa jaji machli dakla जाओ का दिया हो ओए मला दो ना खरा मार घरटा भलो ना ये थरे ब्लॉक हो जाओ बस बढ़िया ब्लॉक अरे फिर जाबो सब ब्लॉक जो आगे ना तेरे भजा खाऊ जो आम जो खाई लो मरी लकड़ी तो हां समझते डर खा दिए हम बहुत डर हम बहुत डर